ไปเลยมาจะมาอย่าสู้อย่าวันละบ้าเจ้าก็ไม่รู้เจ้าเยอะชุ่มมาเลยเดี๋ยวเนี่ยเราพายีดีกว่าเอาเลยนะเอามาเลยเอามาเลยมาแล้วว่ามาลับว่ามาเจ้าไม่ช่วยเลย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 ไม่
完了吧？完了吧？哎，不给不给。哈哈哈哈哈哈！来了来了来了！不不不，没有了吧？你拿路上不干了？没丢了吧？没丢了吧？哎，那对吧？俺们不比就在那，连连都三米高了。那离吧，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 你要不要杀死我？哎，你们，喂，这个太小了，这个太小了。没事吧？是了吧？一块一块，那是六百元了。我后边来了，李东哥，走吧。没事吧？哎，
ไอ้บ้า เดี๋ยวมาช่วยนะนี่มาดิมาแล้วเนาะเดี๋ยวช่วยยกได้นะงามไม่รู้ปะได้นี่ว่าพี่ๆมาแล้วนี่ก็ไม่เอาจบโอ้ยมันไหนล่ะวะต้องเสียแล้วตะม้ามาไม่อยากได้บ่าวเนี่ยเดี๋ยวไปเลยเอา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 ไปเ
ya tat ni ya ho ya ho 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 เอาพี่มาเอาเสียเอาตะมัดยาไว้เปียตะมัด1ละบาเนี่ยจะซะพี่ตะมัดยาลูกกวนเชิงน่ะบาเปียกั่นวะอะมื้อนี้ชิวกั่นมาตูละบา มากะรอนมัดเซมบะวะเลขไหนตัวไหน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 เซมบะวะเ
ငိုမင်း30ကိုရေသားနေဖို့အရှိမိတ်တယ်နော်ဒီနေ့မများဘူးမတူတာမခက်မခက်ဘူးငါလုံးဝဘလိုးပါဘူးအေးလက်ရှိဘောရရီဆောင်းပါဘူးမတူတာမ3တက်ပါဘူးအတော့စားပါဒီလိုဒူးလက်အမ်းပါမတန်တန်တိပါမပြောနေရကိုမရသူတို့မွေးစောင်းရရင်တော့မွေးနေပဲစောင်းတယ်မွေးနေယူပါမယ်မွေးမမွေးနဲ့နောက်ဘူးလို့မရအောင်လာရပြီစောင်းပါလွေးရဝက်တာဟုတ်ပါတယ်နော်အမှန်တိုင်းလွေးရဘလို့ပဲဝေးလောလောဆယ်ပုံပုံရင်းမသိအောင်အဲ့ဒါလောလောလောဆယ်ဝေးကြုံပါဟိုကဟိုကငါငါဆက်ကြည့်တာဆက်ပါလေကိုတောင်းကြလာဝေးနဲ့တော့ချင်းနေဝေးရညီလေးပြီးသွားတယ်ဟောဒီနေ့ရောအော်လေဗန်3ပါလေဗန်3ပါဒီကဲဒီကဲဒူးရဲ့ကြီးကသွားတိုင်းလေဒီကဲဝင်ပါလေအေးပြပြအဲ့ဒါရအဲ့ဝင်ထားတာလေနော်ဟောတယ်ဟောတယ်ဆက်လေးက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 ဟောတယ်ဆယ်မဆယ်မတော့ရှိတော့အာဟုတ်ကဲ့ဗျာဒါပြောရတော့မဟုတ်ဘူးဟုတ်ကဲ့ဗျာပါတယ်ပတ်3တွဲပါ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 ယူတော့မှလားမသိဘူးကမ္ဘာကဒီမှန်နမိဘကြောင့်ဒီမှာတလားခဏလေးဒီမှာလည်းမရှိရဘူးမရတော့မဖဲဥပါမင်းရယူလန့်သွားတယ်ဒီဟိုမှာဒီမှာမင်းကြီးကိစ္စကိစ္စကိစ္စကျွန်တော်ကျွန်တော်ကဘယ်လေးကကျွန်တော်ကိုပြေးကြပါအားကိုသူစလိုက်ကြဒီလိုရလာလို့ဟာဒီမှာဒီမှာမီတော့ပါဘူးမှာလေဒီလိုနဲ့ဒီလိုနဲ့ဟောက်3ပါဘာဒီလာ
ူးကညောင်းရေးနေတော့ဗျာကိုကြီးလေဘယ်တော့မှကိုကြီးလေဟာကြာပြီကံမရပြီဟောအခုလည်းအောင်ကြိုက်ဆိုင်ဖြစ်တာမပွိုင်း3ပါပွိုင်း2နော်3ဆက်လေးမှာ3ပါပါ3ဆက်လုံးမှာဆက်လုံးမှာလုံးဟုတ်လားဟုတ်တယ်မြန်ပြီးကျင်နေပြီဟုတ်တယ်ကွာမမြင်ရတော့ဟမ်ကျောင်းလိုက်ပွိုင်း3ပါပွိုင်း3ပါပွိုင်း3ပါတော့တော့ပဲဖြစ်ပြီးဆောင်းတော့ပါပြီပြီးဆောင်းရပြီကြက်လေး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 ကြက